ଅଭିଶାପକେ ସବକେ ଡର, ଉଡ଼ି ଯାଏସି ହସି। ହଁ। ଏନ୍ତା। କିଏ ପାଇଥିଲା ଅଭିଶାପ ଯେ ହେଇଥିଲା ବହୁତ ଖୁସି। ହେଇଥିଲା ବହୁତ ଖୁସି ବେଲେ କିଏ ଗୋ? ଅଭିଶାପ ପାଇକରି କିଏ ଖୁସି ହେଇଥିଲା? ଆମ ମାମୁଁ ବାଗି ଲାଗ୍ସି ମତେ। ନାଇଁ, ମୁଇଁ ନାଇଁ ସେ, ମୁଇଁ ତ ହେନ୍ତି ଅଭିଶାପ ଫଭିଶାପ। ହେ ଶୁଣ ହେ ନଣନ୍ଦେ ଶୁଣ। କାହା? ଯାହା ପୁରାଣେ ପ୍ରମାଣ। ହେ, ହେ। ହେ ଶୁଣ ହୋ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ତ୍ରେତୟା ଯୁଗରେ ଦଶରଥ ରାଜା ବନେକୁ କଲେ ଗମନ। ଶୁଣ ହେ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ଶୁଣ ହେ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ଏକ ଦିନକରେ ରାଜା ଦଶରଥ ଶିକାର କରିବା ପାଇଁ, ହଁ, ସେଇ ଘୋର ଅରଣ୍ୟକେ ଯାଇଥିଲେ। ହଏ ଗୋ। ତ ସେଇ ସମୟରେ ଶିକାର କରୁ କରୁ ରାଜା ବହୁତ ବିଳମ୍ବନ ହେଇଥିଲେ। ତ ସେଇ ସମୟରେ ରାଜା ଦଶରଥଙ୍କୁ ଶିକାର ମଧ୍ୟ ନାଇଁ ମିଳିଥିଲେ। ହଁ। ତ ରାଜାମାନଙ୍କର ଗୁଟେ ଧର୍ମ ଆଏ ଯେ ଯିଏ ଯଦି ଶିକାର କରି ଯିବେ ରାଜା, ଶିକାର ନାଇଁ ମିଲବାର ତ ସେମାନେ ଘରକେ ନାଇଁ ଆସନ୍। ନାଇଁ ଆସନ୍। ତ ସେଇ ସମୟରେ କାଣା ହେଇଥିଲା? କାଣା ହେଲା? ଆଗୋ ମାତା ପିତା ସୁଖ ପାଇଁ ଶ୍ରବଣ କୁମାର ସେହି, ମାତା ପିତା ସୁଖ ପାଇଁ ଶ୍ରବଣ କୁମାର ସେହି, ବୁଲିବା ପାଇଁ ଚାରି ଧାମ ଗଲେ ଖଣ୍ଡରେ ତାଙ୍କୁ ସେ ବହି। ହେ ଶୁଣ ଶୁଣ ହୋ ନଣନ୍ଦେ, ବୁଝାଇ କହିବି ତତେ। ହେ ଶୁଣ ଶୁଣ ହୋ ନଣନ୍ଦେ, ବୁଝାଇ କହିବି ତତେ। ଦିନେ ତୀର୍ଥ ଯାତ୍ରା କରିବା ପାଇଁ ଶ୍ରବଣ କୁମାର, ତାଙ୍କର ମା ବାପା, ସେମାନେ ଅନ୍ଧା ଏବଂ ଅନ୍ଧୁଣୀ ହେଇଯାଇଥିଲେ। ତ ଜନ୍ମରୁ ହିଁ ଅନ୍ଧା ଅନ୍ଧୁଣୀ ହେଇଯାଇଥିଲେ। କାଏଁ ହେଲେ ଯେ ଅନ୍ଧା ଅନ୍ଧୁଣୀ ହେଇଯାଇଥିଲେ? ପୂର୍ବ ଜନ୍ମରେ ଶ୍ରାବଣଙ୍କର ମା ବାପା ତାଙ୍କର ଗୁରୁଙ୍କୁ ଦେଖିକରି ସେମାନେ ଅସ୍ୱୀକାର କରିଥିଲେ। ବୋଲେ ତାଙ୍କର ଗୁରୁ ସେବା, ଗୁରୁ ଯେନ୍ତା ବି ହଉ, ଛୁଟା ହଉ, କଣା ହଉ, ଅନ୍ଧା ହଉ କି ସେ ରୋଗୀ ମଧ୍ୟ ହେଇଥାଉ, ଗୁରୁ ସେବା ଆମେ ଯଦି କର୍ମା ବେଲେ ପୁଣ୍ୟ ଫଳ ମିଲବା। ତ ଶ୍ରାବଣଙ୍କର ମା ବାପା ପୂର୍ବ ଜନ୍ମରେ ତାଙ୍କର ଗୁରୁ ଯେତେବେଳେ ତାଙ୍କର ଘରକେ ଆସିଲେ, ହଁ, ତାଙ୍କର ଗୁରୁକୁ କୁଷ୍ଠ ରୋଗ ହେଇଥିଲା। ତାଙ୍କର ପାଦରେ କଣ୍ଟା ଫୁଟିଥିଲା ବା ଘା ହେଇଥିଲା। ହଁ, ହଁ। ତ ଗୁରୁ ସେବା କେନ୍ତା କରି କରସନ୍? ଯଦି ଗୁରୁ ଯଦି ଘରକେ ଆସିବେ, ହଁ, ବେଲେ ପାଦକେ ଧୋଇକରି ଘରକେ ନେଇକରି ବସେଇକରି ଯାହା ବି ଗୁରୁ ଶିକ୍ଷା ଗୁରୁ ଦାନ କରବାର କଥା। ହଏ ଗୋ। ତ ଶ୍ରାବଣଙ୍କର ମା ବାପା ଦେଖିଦେଲେ ତାଙ୍କର ଗୁରୁଙ୍କୁ, ହଁ, ଯେ ତାଙ୍କର ଚରଣରେ ଘା ହେଇଯାଇଥାଏ। ହେଇଯାଇଛେ। ତ ଶ୍ରାବଣଙ୍କର ମା ବାପା ଟିକେ ହେଟା କଲେ ଘୃଣା ଭାବିଥିବେ। ଘୃଣା କଲେ। ହଁ, ହଁ। ଗୁରୁଙ୍କର ପାଦରେ ତ ଏତେ ଘା ହେଇଯାଇଛି, ଆମେ କେନ୍ତା କରି ହେଲେ ଆମେ ଗୁରୁଙ୍କର ସେବା କର୍ମୁ, ଦେଖି ଦେଖି କରି କେନ୍ତା। ତ ସେମାନେ ଘୃଣା କରି କରି ତାଙ୍କର ପାଦକେ ଆଖି ଲିମି କରି ବନ୍ଦ କରି କରି ହଁ, ହଁ। ସଫା କରୁଥିଲେ। ତ ଗୁରୁ ଜାଣି ପାଇଲେ, ମୁଇଁ ଗୁଟେ ଗୁରୁ ଲୋକ ହେଇକରି ତୁମେ ତମେ ମୋର ଆଖି ବନ୍ଦ କରି କରି ମୋର ଗୁରୁ ସେବା କରୁଛ। ହଏ ଗୋ। ମୁଇଁ ତମକୁ ଅଭିଶାପ ଦଉଛେ। ହଁ। ତମେ ଯଦି ପୂର୍ବ ଜନ୍ମରେ ଜନ୍ମ ହେବ, ହଁ, ଠିକ ସେନ୍ତା ତମେ ଅନ୍ଧା ଅନ୍ଧୁଣୀ ହେଇକରି ଜନ୍ମ ହେବ। ହେବ। ତ ଋଷିର ଯେ ଶାପ୍ୟ, ହଁ। ଶାପ୍ୟ ଦେଲାଟା ତ କେବେ ଫିରି ନାଇଁ ଆସେ। ନାଇଁ ଆସେ ଗୋ। ତ କାନ୍ଦି କାନ୍ଦି କରି ଶ୍ରାବଣଙ୍କର ମା ବାପା କହିଲେ, ଆମେ ଯଦି ଜନ୍ମରୁ ଯଦି ଅନ୍ଧା ଅନ୍ଧୁଣୀ ହେଇଯିମୁ ପ୍ରଭୁ, ହଁ। ବୋଇଲେ ଆମକୁ ମୁକ୍ତି ପଥଟା କିଏ ଦେବା? ହଏ ଗୋ। ମୁଇଁ ତମକୁ ଅଭିଶାପ, ମୁଇଁ ତମକୁ ଯେକୌଣସି ପାପର ଗୋଟେ ପ୍ରାୟଶ୍ଚିତ୍ତ ଥାଏ ଗୋ। ଯେକୌଣସି ସମସ୍ୟାର ଗୋଟେ ସମାଧାନ ଥାଏ। ହଁ, ହଁ। ତମର କୂଳରେ ଗୋଟେ ନବଜାତ ଶିଶୁ ଜନ୍ମ ହେବା। ହଏ ଗୋ। ଜ୍ଞାନବନ୍ତ, ହଁ। ବୁଦ୍ଧିବନ୍ତ, ହଁ। ସୌନ୍ଦର୍ଯ୍ୟ, ହଁ। ସବୁ ଗୁଣ ତାର ଥିବା। ହଁ, ହଁ। ସେଇ ପୁଅ ହିଁ ତୁମର ସାହା ହେବା ବୋଲିକରି ହଏ ଗୋ। ତାଙ୍କୁ ଆଶୀର୍ବାଦ ମଧ୍ୟ କରିଥିଲେ। କରିଥିଲେ। ତ ଇ ଜନ୍ମରେ ଯେତେବେଳେ ଜନ୍ମ ହେଇଛନ୍ ଶ୍ରାବଣଙ୍କର ମା ବାପା, ହଁ, ହଁ। ଅନ୍ଧା ଏବଂ ଅନ୍ଧୁଣୀ ହେଇକରି ଜନ୍ମ ହେଲେ। ହେଲେ ଗୋ। ତ ସେଇ ସମୟରେ ଶ୍ରାବଣ କୁମାର ତାଙ୍କର ସବୁବେଳେ ସେବା କରୁଥିଲେ। କରୁଥିଲେ। ତ ତୀର୍ଥ ଭ୍ରମଣ କରିବା ପାଇଁ ଦିନେ ଅରଣ୍ୟକେ ଯାଇଛନ୍। ହଁ, ହଁ। ତ ବୁଲୁ ବୁଲୁ ସେ ଅରଣ୍ୟକେ ଯାଇଛନ୍। ହଏ। ଆଉ ସେ ଅରଣ୍ୟକେ ଦଶରଥ ରାଜା ଶିକାର କରିବା ପାଇଁ ଯାଇଛନ୍। ଯାଇଛନ୍। ତ ବୁଲୁ ବୁଲୁ ଯେତେବେଳେ ଶ୍ରାବଣଙ୍କର ମା ବାପାଙ୍କୁ ଶୋଷ ଲାଗିଲା, ହଁ, ହଁ। ତ ଶ୍ରାବଣ କୁମାରକୁ କହିଲେ ଯେ ଆମକୁ ପାଣି ଟିକେ ଆଣିଦିଅ ବୋଇଲେ। ଆରେ ବାବୁ ଶ୍ରବଣ କୁମାର। ହଁ। ମୋକେ ବହୁତ ଶୋଷ ଲାଗୁଛେ ପୁତା, ମୋକେ ପାଣି ଟିକେ ଦରକାର। ତ ସେଇ ସମୟରେ କାଣା ହେଲା ଜାଣିଛ? କାଣା ହେଲା ଗୋ? ଆଗୋ ସେହି ସମୟରେ ଜାଣ ଶ୍ରାବଣ କୁମାର ପୁଣ। ସେହି ସମୟରେ ଜାଣ ଶ୍ରାବଣ କୁମାର ପୁଣ। ହଁ, ହଁ। ପାଣିର ନିମନ୍ତେ ଗଲେ ହୋ ନଣନ୍ଦେ ଏକ ସରୋବରେ ଜାଣ। ଆଗ ପାଣିର ନିମନ୍ତେ ଏକ ସରୋବରେ ଗଲେ ହୋ ନଣନ୍ଦେ ଶୁଣ। ଏ ଶୁଣ ହୋ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ତ ଶ୍ରାବଣ କୁମାର ଗୁଟେ ଯମୁନାକେ, ଗୁଟେ ସରୋବରକେ ପହଞ୍ଚି ଗଲେ। ହଏ ଗୋ। ତାଙ୍କର ମା ବାପାକୁ ପାଣି ଆନବା ପାଇଁ। ହଁ। ତ ଯେତେବେଳେ ତାଙ୍କର ଗୁଟେ ମାଠିଆ ଧରିଥିଲେ, ମାଠିଆରେ ପାଣି ଆନବା ପାଇଁ। ହଁ, ହଁ। ମାଠିଆ ଯଦି ଆମେ ପୋଖରୀ ଭିତରେ ବୁଡ଼ାମା, ହଏ। ବୋଇଲେ ଶବ୍ଦ କେନ୍ତା ହେବା? କେନ୍ତା ହେବା? କୁଲୁ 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 କୁଲୁ। ଡୁବୁ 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 ଶବ୍ଦ ଶୁଣିକରି ଦଶରଥ ରାଜା ଇଆଡ଼େ ଶିକାର କରିବା ପାଇଁ ଧନୁଶର ଧରିକରି ବାହାରିଛନ୍। ହଁ, ହଁ। ତ ସେଇ ସମୟରେ ମୁର୍ଗୁଣୀଟା ପାଣି ପିଇ ଆସିଛେ ସରୋବର ପୋଖରୀକେ। ହଏ। ବୋଲିକରି ଯେତେବେଳେ ମାରି ଦେଇଛନ୍ ଶରଟା, ହଁ। ସେ ଶର ଯାଇକରି ଶ୍ରାବଣ କୁମାରଙ୍କର ଛାତିରେ ଗଲିଗଲା। ଲଗିଗଲା ଗୋ। ତ ଦେଖିଦେଲେ ଯେ ଶ୍ରାବଣ କୁମାର ବିକଳରେ କାନ୍ଦୁଛନ୍। ହଁ। ପାଣି ଆଣି ଯାଇଥିଲେ ଆଉ। ହଁ, ହଁ। ତ ସେଇ ସମୟରେ ଦଶରଥ ରାଜା, ଓହ, ଏଡ଼େ ବଡ଼ ଧର୍ମବନ୍ତ ରାଜା, ମୁଇଁ ଏଇଟା ଗୋଟେ ପାପ କାମ କରିଦେଲି। ମୁଇଁ ଅଜାଣତରେ ମାରିଦେଲି, କାହାର ପୁଅ ମୁଇଁ ଟିକେ ତାକୁ ଜାଣିନି। ତ ଯେତେବେଳେ ଯାଇକରି ଶ୍ରାବଣ କୁମାରକେ ପଚରାଉଛନ୍, ହଁ। ତୁମେ କାହାର ପୁଅ? ମୁଇଁ ତ ଅଜାଣରେ ତମକୁ ମାରି ଦେଇଛେଁ, ହଏ ଗୋ। ମତେ କ୍ଷମା କରିଦେବ। ହଁ। ତ ଶ୍ରାବଣ କୁମାର କହିଲେ, କାଣା? ମୋର ବାପା ଏବଂ ମା ଅନ୍ଧା ଏବଂ ଅନ୍ଧୁଣୀ। ହଁ, ହଁ। ସେମାନେ ଜନ୍ମରୁ ଅନ୍ଧା ଅନ୍ଧୁଣୀ। ମୁଇଁ ପାଣି ଆନବାକେ ଆସିଥିଲି ଆଉ ତୁମେ ମତେ ମାରି ଦେଇଛ। ହଏ ଗୋ। ତ ମୁଇଁ ତମକୁ ବିନତି କରି କରି କହୁଛେଁ, ଇନେ ତମର ଭୁଲ ନାଇନ କି ମୋର ବି ଭୁଲ ନାଇନ। ହଁ। ତ ମୋର ମା ବାପା ଶୋଷରେ ମରି ଯାଉଛନ୍। ହଏ। ତୁମେ ଅତି ଶୀଘ୍ର ସେ ପାଣିକେ ନେଇକରି ମୋର ବାପା ମାକୁ ଟିକେ ବଞ୍ଚାଅ। ହଁ, ହଁ। ତ ଯେନ୍ ସମୟରେ ଶ୍ରାବଣ କୁମାର କଥା ମାନିକରି ଦଶରଥ ରାଜା ଶ୍ରାବଣ କୁମାରଙ୍କର ମା ବାପା ପାସ୍କେ ଯାଇଛନ୍। ହଏ ଗୋ। ତ ପାଣି ଶବ୍ଦକେ ଶୁଣିକରି, ଯେନ୍ତା ଆମେ ଜଙ୍ଗଲ ଭିତରେ ଚାଡ଼ମା ବେଲେ ଝାର ଝୁର ମାଡ଼ି ହେଲେ ଖଡ଼ ଖାଡ଼ ଚୁଡ଼ ଚାଡ଼ ନାଇଁ କରସି? ହଁ, ହଁ। ତ ଇ ଶବ୍ଦ ଶୁଣିକରି ଶ୍ରାବଣଙ୍କର ମା ବାପା ଖୁସି ହେଇଗଲେ ଯେ ଆମର ପୁଅ ପାଣି ଆଣିକରି ଆସଲା। ହଁ, ହଁ। ତ ପଚରାଲେ, କାନ୍ଦି କାନ୍ଦି କରି ଆଘ ପାଣି ପିଏଇ ଦେଲେ ଦଶରଥ ରାଜା। ହଁ। ତାପରେ ଶ୍ରାବଣ କୁମାରଙ୍କର ମା ବାପାକେ କ୍ଷମା ମାଗଲେ। ହଏ ଗୋ। ମୁଇଁ ତ ଅଜାଣତରେ ତମର ପୁଅକେ ମାରି ଦେଇଛେ ମା। ହଁ। ମତେ ଯାହା ଶାସ୍ତି ଦେବାର ଅଛି ଦିଅ। ତ କ୍ରୋଧରେ ଜର ଜର ହେଇଗଲେ ଶ୍ରାବଣଙ୍କର ମା ବାପା। ହଁ, ହଁ। ଏବଂ ଦଶରଥ ରାଜାଙ୍କୁ ଅଭିଶାପ ଦେଲେ। ହଏ ଗୋ। ଆମେ ଯେନ୍ତା ଆଜି ପୁତ୍ର ପାଇଁ କିଲିବିଲି ବେଶୀ କଷ୍ଟରେ ଆମର ଜୀବନଟା ଯାଉଛି, ହଁ, ହଁ। ମରି ଯାଉଛୁ। ତୁଇ ବି ଦିନେ ନା ଦିନେ ତୋର ପୁତ୍ର ପାଇଁ ସେନ୍ତା। ତଡ଼ପି ତଡ଼ପି ମରବୁ ରେ ଦଶରଥ ରାଜା। ହଏ ଗୋ। ଏଇ ଟାଇମ୍ ମୋର ପିଲାକେ ମାରନିଆ। ତ ଆଜ୍ଞା କାଣା ଲେଖିଥିଲେ? କାଣା ଲେଖିଥିଲେ? अभिशाप के सबके डर। ହଁ। अभिशाप के सबके डर। ହଁ, ହଁ। ଉଡ଼ି ଯାଏସି ହସି, କିଏ ପାଇଥିଲା ଅଭିଶାପ ଯେ ହେଇଥିଲା ବହୁତ ଖୁସି। ଶ୍ରାବଣ କୁମାରର ମା ବାପା ଦଶରଥ ରାଜାକେ ଅଭିଶାପ ଦେଲା ପରେ ଦଶରଥ ରାଜା ବହୁତ ଖୁସି ହେଇଯାଇଥିଲେ। ହଁ। କାଏଁ କରି ଜାଣିଛ? କାଏଁ କରି ଗୋ? ତ ରାବଣ ହଉଛି ମହାଜ୍ଞାନୀ। ହଁ, ହଁ। ମହାଜ୍ଞାନୀ ରାବଣ ଦିନେ ଦଶରଥ ରାଜାଙ୍କର ଘରକେ ଯାଇଥିଲେ। ହଏ ଗୋ। ଭିକ୍ଷା ମାଗବା ଲାଗି। ହଁ, ହଁ। ଯୋଗୀ ବେଶ ଧାରଣ କରି କରି। ହଁ। କାଏଁ ଯେ? କାଏଁ ଯେ? ଦଶରଥ ରାଜାର ପୁଅ ଯେନ୍ ଜନ୍ମ ହେବା ବେଲେ ତାର ହସ୍ତରେ ମୋର ମୃତ୍ୟୁ ହେବା। ହଏ ଗୋ। ମୁଲୁ ମାଇଲେ ଜୀବ ସରି, ଦେବତା ସଙ୍ଗେ କିମ୍ପା କଲି। ତ ରାବଣ ଭାବଲା ଯେ ଦଶରଥ ରାଜାଙ୍କର ତାର ଦେହରେ ଯେତେ ବ୍ରହ୍ମ ଅଛି, ହଁ। ସବୁ ଛଣେଇ ଆନବି ଛଲ କରି କରି। ହଏ ଗୋ। ଆଉ ରାମଚନ୍ଦ୍ର ଜନ୍ମ ହେବା କେଁ କରି, ଆର୍ ମତେ ମାରବା କେଁ କରି। ତ ସତ୍ୟ ଯେତେବେଲେ କରିଦେଇଛନ୍ ଦଶରଥ ରାଜା, ହଁ। ତାଙ୍କର ସବୁ ବ୍ରହ୍ମକେ ରାବଣ ଛଣେଇ ଆଣିଥିଲେ। ଛଣେଇ ଆନଲେ ଗୋ। ତ ତେଣୁ କରି କରି କୈକେୟୀ, ସୁମିତ୍ରା ଏବଂ କୌଶଲ୍ୟାକେ ପୁଅ ଝିଅ ନି ହଉଥି। ହଁ, ହଁ। ଅଭିଶାପ ବି ଲାଗି ଯାଇଛି ଇଆଡ଼େ। ହଏ ଗୋ। ତ ତାଙ୍କର ଦେହରେ ବ୍ରହ୍ମ ନାଇଁ ଥି ବୋଲିକରି ପିଲା ଛୁଆ ନାଇଁ ହଉଥି। ହଁ, ହଁ। ତ ଶ୍ରାବଣଙ୍କର ମା ବାପା ଯେତେବେଲେ ଅଭିଶାପ ଦେଲେ, ହଏ। ତୁଇ ବି ତୋର ପିଲା ଲାଗି ଏନ୍ତା ଦିନେ ନା ଦିନେ ଗୁଲଗୁଲା ହେଇକରି ମରବୁ। ହଁ, ହଁ। ବୋଇଲେ ଖୁସି ହେଇଗଲେ, କାଏଁ କରି? କାଏଁ କରି? ବୋଇଲେ ଋଷି ଯଦି ମତେ ଅଭିଶାପ ଦେଇଛନ୍ ବୋଇଲେ ତ ମୋର ଘରେ ପିଲା ଛୁଆ ହେବା ଏକା। ହଁ। ବୋଲିକରି ଖୁସି ହେଇଥିଲେ। अभिशाप के सबके डर, ଉଡ଼ି ଯାଏସି ହସି, କିଏ ଅଭିଶାପ ପାଇଥିଲା ଯେ ହେଇଥିଲା ବହୁତ ଖୁସି। ବୋଇଲେ ମୋର ଗର୍ଭରେ ଛୁଆ ପିଲା ଜନ୍ମ ହେବା ବୋଲିକରି ଖୁସି ହେଇଯାଇଥିଲେ। ଋଷି ମୁନି ତମକେ ଜୁହାର କରୁଛେ, ମକେ ନେଇ ହଉଥେ ନା, ନେଇ ହେନା ବୋଲୁଥିନି। ତମେ ଅଭିଶାପ ଦେଲ ଯେ ମୋର ଘରକେ ଏବେ ବୋରା ବୋରା ପିଲା ଛୁଆ ହେବା। ବୋରା ବୋରା ଗୁଟେ। ତ ତେଣୁ ତାପରେ କାଣା ହେଲା? କାଣା ହେଲା? ଆଗୋ ପୁତ୍ରେଷ୍ଟି ଯଜକ ଋଣ, ଜନ୍ମ ହେଲେ ଚାରି ଜଣ। ହଏ ହଏ। ପୁତ୍ରେଷ୍ଟି ଯଜକ ଋଣ, ଜନ୍ମ ହେଲେ ଚାରି ଜଣ। ଭରତ ଶତ୍ରୁଘ୍ନ ରାମ ଯେ ଲକ୍ଷ୍ମଣ, ଚାରି ହେଲେ ସେ ଜନମ। ଶୁଣ ହୋ ନଣନ୍ଦେ ଶୁଣ, ଯାହା ପୁରାଣେ ପ୍ରମାଣ। ଶୁଣ ହୋ ନଣନ୍ଦେ ଶୁଣ, ତ୍ରେତୟା ଯୁଗ ବିଧାନ। ଆଜ୍ଞା, ଦୟା କରି ଏତେ ଗୁଡ଼ା ଚିଠି ନାଇଁ ଦିଅ। ଗୁଟେ ସରଲା ପରେ ଗୁଟେ ଦେବେ ବେଲେ ସିନା ନା, ଆଗ ପାରେକେ ଜାନିଛେ ନା ବୋଲିକରି ଗଦେ ଦେବେ ବେଲେ ମୁଇଁ ଏଟା ପରୀକ୍ଷା ଦେଇ ଆସିଛେ। ଏ ମା, 2 ଘଣ୍ଟା ଟାଇମ୍ ଅଛେ କୋଶ୍ଚିନ୍ ପେପର। ପେପର ତ ଗୋଟେ ପରେ ଗୋଟେ ଦେବେ କେଁ? ତମେ ସେଟା ଆଗ ଗୁଟେ କଥା ସରିଯାଉ, ତାପରେ ଜାଣିଥିଲେ ତ କହେମି, ମୁଇଁ ସବୁ କଥା ମୁଇଁ ହେଲେ ଜାଣିଥିମି କେଁ? ପୁରା ଜ୍ଞାନ ହଉଛେ 84 କାଠି ବିଦ୍ୟା। ହଁ, ହଁ। ଏ, ତମେ ନାଇଁ ଜାନଲେ, ତମର ନନୀ ତ ଜାନବା। 84 କାଠି ବିଦ୍ୟାରୁ ଦେବଦେବ ମହାଦେବଙ୍କର ପୁତ୍ର ଗଣେଶ ବଲବାର ଲୋକ ଚାରି କାଠି ବିଦ୍ୟା ପାଇଛନ୍। ହଏ ଗୋ। ଆମେ ତ ମଣିଷ ଛାର। ହଁ, ହଁ। ଆଜ୍ଞା ମାନେ ଯେନ୍ ପ୍ରଶ୍ନ ପଚାରସନ୍, ଖରାପ କଥା ନାଇଁ ସେ। ନାଇଁ ସେ। କିନ୍ତୁ ଏତେ ଗୁଡ଼ା ଚିଠି ଦେଇଛନ୍ ବୋଲିକରି ମତେ ଆଜି କହବାକେ ପଡୁଛେ। ବୋଇଲେ ତାଙ୍କର ଦାଦି ପୁରୁଷର ନା ସେମାନେ ନାଇଁ ଜାନିଥିବେ, କିନ୍ତୁ ମୁଇଁ ତ ଏଇଟା ପୁରାଣର କଥା, ପୁରାଣ ସବୁ ଜାନିଛେ ବୋଲିକରି ମୁଇଁ ମାନେ ଆଜ୍ଞା। ଏ, ନାଇଁ ସେ ଗୋ। ତୋର ବୁଆର ନା କେନା କହିଦେ। ମୋର୍ ବାପାର ନାଁ ଉତ୍ତରା କୁମାର ମହାନନ୍ଦ। ତାର ବୁଆର ବୁଆର ନା କହ। ଜୟାନନ୍ଦ ମହାନନ୍ଦ। ତାର ବୁଆର ବୁଆର ନା କହ। ଘନଶ୍ୟାମ ମହାନନ୍ଦ। ତାର ବୁଆର ବୁଆର ନା? ବୁଚୁ ମହାନନ୍ଦ। ତାର ବୁଆର ବୁଆର ନା? ନାଇଁ ଜାନେ। ବଡ଼କୁ ମହାନନ୍ଦ। ତମେ ତମର ଖାନଦାନର ତ ନାଁ ନାଇଁ ଜାନବା ବେଲେ ଇ ପୁରାଣର କଥା ସବୁ ମୁଇଁ ଜାନିଛେ ବୋଲେ ମାନେ ଅଛି। ବଡ଼କୁ ମହାନନ୍ଦ, ତାର ବୁଆର ନା ପେଠି ମହାନନ୍ଦ। ପେଠି ମହାନନ୍ଦ। ତ ଆଜ୍ଞାଙ୍କର ଆଉ ଗୁଟେ ପ୍ରଶ୍ନ ଅଛି, ଇଟା କହିକରି ତାପରେ ଏନ୍ତା ପେପର ବନ୍ଦ କର୍ମା, ଆମର ଷ୍ଟୋରି ଯିବା, ହେଲା? ହଁ।